ཚང་མ་ལ་ཇུ་ལེ། ངའི་ཟངས་དཀར་ཡ་ཟངས་དཀར་རེ་གཅེས་པའི་མི་མང་ལྷན་རྒྱས། དེ་ནས་ཡང་ཐེངས་གཅིག་ཉེ་ཞ་ཚང་མའི་མདུན་ལ་ཞུ་བ་ཞིག་ཁུར་ཏེ་མཇལ་ཏེ་ཡིན། ཅི་ཟེར་ན་དུས་པོ་ཨི་ཟུག་ཟུར་པོ་ཞིག་དུས་པོ་ཨི་ཟུག་ཞིག་ཤར་ཏེ་འདུག། ཉེ་ཞ་ཚང་མའི་མདུན་ལ་ཨི་ཨ་པིལ་བོ་ཨི་ཞུ་བའོ་མི་བོར་ཁ་མེད་སོང་། ཨིན་ན་འདེམས་སྐོས་ནང་འབྲེལ་ཏེ། འདེམས་སྐོས་གཅིག་པོ་མ་ཐེ་ལ་ཟངས་དཀར་ལུང་པའི་ང་ཏང་མ་ཡོངས་པ། ཟངས་དཀར་ལུང་པའི་ཡོང་ཅེས་ཅན་ནི་ཕྲུ་གུ་ནི་སྲུང་སྐྱོབ་པའི་ཕིའ། དེ་ནི་དེ་རིང་ཡང་ཟངས་དཀར་རི་རྒན་པ་ལྷན་རྒྱས་གཞོན་པ་ལྷན་རྒྱས་ཙམ་ཞིག་ང་ཏང་གཞོན་ནུ་གཞོན་ནུ་མ་ཡ་འཕགས་པའི་དགེ་འདུན་ལྷན་རྒྱས། ཟངས་དཀར་རི་སྲིད་དེ་དབུ་སྐྱོང་ལྷན་རྒྱས། ཚང་མའི་མདུན་ལ་ཡི་ཞུ་ལོན་པོ་ཁུར་ཏེ་མཇལ་ཏེ་ཡིན། དེ་ནི་ཨི་རེས་སེ་འདེམས་སྐོས་སེ་ན་ཚང་མ་མཁྱེན་མཁྱེན་པ་ཡིན་ནོག། ཨི་ཁ་ང་ཏང་རེ་ལྟོས་པ་གསུམ་ལུས་ཏེ་ཡོད་དེ་ནོག། ང་ཏང་མེ་དཱན་ནི་ན་སྐྱོད་པའི་སང་ནི་ཨི་ཁ་ནི་ང་ཏང་སྐུ་ཞབས་བཀྲ་ཤིས་རྒྱལ་མཚན་སྐུ་མདུན་བྷ་ར་ཏི་ཡ་ཇན་ཏཱ་པར་ཊི་རེ་ལྟོས་པ། སྐུ་ཞབས་ཚེ་རིང་རྣམ་རྒྱལ་སྐུ་མདུན་ཀོང་རེས་སི་རེ་ལྟོས་པ། སྐུ་ཞབས་ཧ་ནི་ཧྥ་ཇཱན་སྐུ་མདུན་ང་ཏང་ཨ་ཟཱད་ཨུ་མེད་དྭར་རི་ཚུལ་ལ་དེ་རིང་ང་ཏང་འདེམས་སྐོས་སེ་ན་ཡོད་དེ་ནོག། སྐྱོད་པའི་སང་ནི་ཁག་ཅན་ནི་སྤེ་ར་ཞུ་ཅེས་པོ་ཡོད་འདུག། ཀི་དེ་རིང་ཨི་འདེམས་སྐོས་པའི་ན་ང་ཏང་མི་མང་ཚང་མ་བསམ་པ་བཏང་དགོས་ཤེས་འདུག། དེ་ན་ནི་དམིགས་བསལ་ལེ་ཟངས་དཀར་པའི་མི་མང་ཚང་མ་ཐུགས་བསམ་སལ་དགོས་ཤེས་ཁག་ཅན་འདུག། ཅི་ཞུ་ན་ད་ང་ཏང་ཡོང་ཅེས་ཤེས་ནི་དུས་སེ་ན་ཡ་དེ་རིང་ཚུགས་པ་ཨི་ལོ་10་བྷ་ར་ཏི་ཡ་ཇན་ཏཱ་པར་ཊི་ཨེམ་པི་ཡོད་ཅེས་པོ་ཅོས་ཏེ་ཟངས་དཀར་རི་ནང་ཀོ་ཟངས་དཀར་རི་ཡར་རྒྱས་སི་ཚིར་ཀེ་ན་ཀ་རུ་ཀ་རུ་མཛུ་གུ་བཙུགས་མལ་བིངས་ཡོད། ཀ་བོ་ཀ་ཐུབ་བསྟན་སྐུ་མདུན་2014་ནི་ང་ཏང་19་ཚུགས་པ། 2019་ནི་ང་ཏང་24་ཚུགས་པ། སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཁོང་གཉིས་ཀའི་འབད་བརྩོན་ནང་བཞིན་མ་ལས་མང་པོ་ཟངས་དཀར་རི་ནང་འགྱུར་བ་ཞིག་དེ་རིང་ཡོངས་ཏེ་ཡོད། ཡར་རྒྱས་སི་ཚིར་ཀ་ཞིག་འགྲུལ་ལེན་ཡོད། དེ་ཡར་རྒྱས་སི་ཚིར་ཀའོ་མེད་མཁན་ཅོ་ཅེས་ཟེར་ན་མི་མང་པོ་ཞིག་ལ་ལོག་གི་ང་ཏང་དབུ་སྐྱོང་ཚང་མ་ཀར་གིལ་ལོ་པའི་དབུ་སྐྱོང་ཚང་མས་མ་སྲིད་ངན་པ་ཞིག་བཀོལ་ཏེ་བྷ་ར་ཏི་ཡ་ཇན་ཏཱ་པར་ཊི་རེ་ལྟོས་པ་ཕམ་བཅུག་ཅེས་སི་མ་སུན་འགྲུས་མང་པོ་ཅོས། ཅི་ཞུ་ན་ཁོང་ངུན་ལ་ཡི་ཟངས་དཀར་རི་ནང་ཡར་རྒྱས་ཆ་ཅེས་པོ། ཉི་མོ་པ་དུམ་དར་ཅེ་རྒྱ་ལམ་པོ་ཐུག་ཅེས་པོ། ཟངས་དཀར་ནང་ཀར་གིལ་ལི་བར་རྒྱ་ལམ་པོ་མེ་ཙོགས་གྱུར་ཅེས་པོ། དེ་ན་ཙོགས་ཟངས་དཀར་རི་ནང་ཊེ་ལི་ཁྲིན་སྐྱ་ཡོད་འགྲོ། ཡ་ཅི་ས་ནར་གུན་ནི་ཡར་རྒྱས་པོ་མ་འཇོ་ལ་དེ་རིང་བྷ་ར་ཏི་ཡ་ཇན་ཏཱ་པར་ཊི་རེ་ལྟོས་པ་བྷ་ར་ཏི་ཡ་ཇན་ཏཱ་པར་ཊི་གི་ཨེམ་པི་ཁྲང་མ་གོ་ཟེར་མཁན་ནང་བཞིན་ལ་བ་ང་ཏང་ཀར་གིལ་པའི་དབུ་སྐྱོང་ཚང་མས་ཡི་འབད་བརྩོན་པོ་ཅོ་མཛད། ཁོང་ནི་གཅིག་སྒྲིལ་ཡིན་ཟེར་འདུག། གཅིག་སྒྲིལ་ཅོ་ཅེས་སི་རྒྱུ་མཚན་པོ་ཁོ་རང་ཡིན་ན་འདུག། གཅིག་སྒྲིལ་ཡིན་ན་ཀོ་ཚང་མའི་སང་ང་ཏང་དོན་ས་ཆེན་མོ་ཁོང་ནི་སི་ཊེཊ་ཧུཌ་བོར་ཏེ་འདུག། ང་ཏང་ཚང་མ་ལ་དྭགས་པའི་དབུ་སྐྱོང་ཚང་མ་ཅ་ཧེ་ཀོང་རེས་ན་ཡོད་འགྲོ། ཅ་ཧེ་བི་ཇེ་པི་ན་ཡོད་འགྲོ། ཅ་ཧེ་ཨེན་སི་ན་ཡོད་འགྲོ། ཨམ་ཨདམི་ན་ཡོད་འགྲོ། ལ་དྭགས་སི་དབུ་སྐྱོང་ཚང་མ་རྒྱུས་ནོག། ལ་དྭགས་སི་མི་མང་ལྷན་རྒྱས་ལ་རྒྱུས་ཡིན་ནོག། ཀི་ཀར་གིལ་ལི་དབུ་སྐྱོང་ཚང་མ་ཀ་ཞ་ང་ཏང་ཁ་ཆུ་ལེ་ལ་ཡོག་ནི་བིངས་ཏེ་ཨ་ག་སི་5་ཏ་རིག་ལ་ཡུ་ཊི་ཐོབ། དེ་ཞག་པོ་དེ་རིང་ཡང་ཞག་ལྔ་ནི་ཚུལ་ལ་སྐྱེད། ཡུ་ཊི་ཡ་རྒྱབ་འགལ་ཅོད། ཁ་ཆུ་ལེ་ཡོག་ག་ལོག་སྟེ་ཆ་མཛད། ཨར་ཊི་ཀལ་370་རི་བའིབ་ཆ་དགོས་ཟེར། ཨི་དོན་ས་ཚང་མ་མགོ་ཁུར་ཏེ་ཨི་ལེག་ཤན་བིང་ཅེས་པའི་འཆར་གཞི་བོ་ལྟས་ཏེ་ཁྱེར་ན་མ་ཡོངས་པ་ལ་དྭགས་ནུབ་བཅུག་ཅེས། ལ་དྭགས་སི་མི་རིགས་ཤེས་རིག་ཚར་བཅུག་ཅེས་སི་སུན་འགྲུས་ཅོས་ཏེ་འདུག། ཕག་ཧྲིལ་ཏེ་ལ་དྭགས་པའི་མི་མང་ཚང་མ་ཁ་ཆུ་ལེ་ཡོག་ག་ཆ་ཅེས་མ་ནོག། ཅ་ཧེ་ནུབ་ར་པ་ཡིན་འགྲོ། བྱང་ཐང་པ་ཡིན་འགྲོ། ལེ་གཞུང་ཡིན་འགྲོ། ཤམ་ཡིན་འགྲོ། ཟངས་དཀར་ཡིན་འགྲོ། སུ་རུ་ཝེ་ལི་ཡིན་འགྲོ། ཡ་དྷ་ར་སི་ཡིན་འགྲོ། ང་ཏང་ཁ་ཆུ་ལེ་ཡོག་ག་ཆ་ཅེས་མ་ནོག། ལེ་ཀིན་ཀར་གིལ་ལི་ན་ཡོད་མཁན་ནི་དབུ་སྐྱོང་ཁ་ཅིག་གི་ཀུར་སི་བཙལ་ཏེ་ང་ཏང་ལ་དྭགས་པ་ཚང་མ་ང་ཏང་ཁ་ཆུ་ལེ་ཡོག་ག་རྒྱངས་སེ་ཁྱེར་ཅེས་སི་སུན་འགྲུས་ཅོ་རུག། དེ་བོ་ང་ཏང་ཧར་གིས་བར་དཱཤ་ཅོ་ཅེས་མ་ནོག། དེ་བོ་ཕི་དེ་རིང་ང་ཡི་ཨ་པིལ་བོ་ཁུར་ཏེ་མི་མང་མདུན་ལ་མཇལ་ཏེ་ཡིན། དམིགས་བསལ་ལེ་ང་ཞི་ཟངས་དཀར་པའི་མི་མང་ཚང་མ། ཟངས་དཀར་པའི་རྩ་བའི་དགོས་འདོམས། ཟངས་དཀར་རི་ཕུགས་སི་ཡར་རྒྱས། དེ་ཚང་མ་ད་རུང་མལ་མལ་མ་ཆ་ཡོད། དེ་ཚང་མ་མ་ཐོབ་པ་ཡོད། དེ་ཚང་མ་འགྲུབ་བཅུག་ཅེས་སི་ཕིའ་དེ་རིང་ངས་ཟངས་དཀར་རི་རྒན་གཞོན་ཕོ་མོ་ལྷན་རྒྱས། ཟངས་དཀར་རི་ང་ཏང་དགོན་ཁག་བརྒྱད་དེ་འུ་ཅོས་ལྷན་རྒྱས། བླ་མ་ལྷན་རྒྱས། དགེ་བཤེས་ལྷན་རྒྱས་ལ་ཞུ་བ་ཕུལ་ལ་མཇལ་ཏེ་ཡིན། དེ་རིང་དུས་ན་སྤེས་ཏེ་དགོས་འདོམས་ཆ་རུག། ག་ཟོ་ཨི་ལེག་ཤན་ནི་ཚིར་ཀ་ནང་བཞིན་ལ་ཡུལ་ལེ་ལྡ་ནེ་ཀ་བབས་པའི་སང་སྔན་ལ། ང་དགོན་ཁག་བརྒྱད་དེ་འུ་ཅོས་ནང་དགེ་འདུན་ཚང་མ་མཇལ་ཏེ་ངས་ཞུས་པིན་ཞ། དགོན་ཚོགས་མཇལ་པིན། ནང་ཚོགས་མཇལ་པིན། ང་ཏང་ཟངས་དཀར་རི་ང་ཏང་ཨན་ཇུ་མན་ནང་མཇལ་པིན། ངས་ཁུངས་པ་བསྟན་ན་ཞུས་པིན། དེ་རིང་གི་གནས་ལུགས་གནས་སྟངས་ལྟས་ཏེ། དེ་རིང་ཡིད་དུས་པའི་ཀ་མ་ཡོངས་པའི་ཕིའ་བསམ་པ་བཏང་ཅེས། མ་ཡོངས་པ་སྐྱོབ་ཅེས་སི་ཕིའ། ཚ་བོ་ཚ་བརྒྱུད་དེ་ཕིའ་བསམ་པ་བཏང་ཅེས་པོ་དེ་རིང་ང་བསྟན་འཛིན་ལག་པ་ནང་ངའི་ཁྲོ་པ་ཁ་ཅིག་ཁ་འགན་ཕོག་སེ་མི་རུག། བལ་ཀི་ངའི་སང་མང་ང་ཉེ་ཞ་ཆོས་སྲིད་བཀོལ་ཁན་ནི་དབུ་སྐྱོང་མང་པོ་ཡོད་དེ་ནོག། ཆོས་ཚོགས་ཚང་མའི་ཀ་མང་ང་ཕོག་སེ་འདུག་ཞུས་པིན། ཨི་ཟི་མ་ཝ་རི་གུན་ནི་བའི་ཅོ་ཅེས་སི་དེ་རིང་དུས་སླེབས་ཏེ་འདུག་ཡུལ་ལི་ནང་ལ། ང་སྲིད་དེ་དབུ་སྐྱོང་ཚང་མ་མཉམ་པོ་ཡོང་སྤེ་ར་སོང་ལེ། ང་ཞ་རང་ཟངས་དཀར་རི་ལྡ་ནེ་ཀ། ལ་དྭགས་ལུང་པའི་ལྡ་ནེ་ཀ་ཁོ་རང་སོ་སོ། ཟངས་དཀར་རི་ལྡ་ནེ་ཀ། ང་མ་མཐུན་པ་ལྡེ་ཨེན་སི་ན་བཞུགས་ཁན། ཀོང་རེས་ན་བཞུགས་ཁན། ངའི་ཁྲོ་པ་ཧིལ་ཀའུན་སིལ་ལི་ནང་ཀོ་ཕུན་ཚོགས་བཀྲ་ཤིས་སྐུ་མདུན་མཉམ་པོ་སྤེ་ར་སོང་། བསྟན་འཛིན་འཇིགས་མེད་མཉམ་པོ་སྤེ་ར་སོང་། ངས་ཁོང་པ་གཉིས་ཀ་ཐུགས་རྗེ་ཆེ་ཞུ་ཅེས་ཡིན། དེ་རིང་ཟངས་དཀར་པའི་མི་མང་ལ་ཧ་གོ་དགོས། ཅི་ཧ་གོ་དགོས། དེ་རིང་ཟངས་དཀར་རི་ནང་ཀོ་ག་རི་ཀ་ཇན་ཌ་སྤར་ཏེ། ཡུལ་ཡུལ་ལ་མི་མང་ཚང་མ་མཇལ་ཏེ། རང་བྷ་ར་ཏི་ཡ་ཇན་ཏ་པར་ཊི་འཆར་གཞི། བྷ་ར་ཏི་ཡ་ཇན་ཏ་པར་ཊི་རེ་ལྟོས་པ་བཀྲ་ཤིས་རྒྱལ་མཚན་ནི་སྐོར་ལ་པར་ཅར་ཅོ་ཡོད་ན། ཡང་གཞན་མ་པར་ཊི་ཅོ་ཁན་སུའང་མེད་དེ་ནོག། ཡུལ་ལི་ལྡ་ནེ་ཀ་ཉེ་ཞ་ཚང་མས་གཟིགས་ཏེ་ནོག། ཨ་ཟཱད་ཨུ་མེད་ཝར་རི་རེ་ལྟོས་པའི་ཕྱོགས་ནེ་མི་སུ་ཞིག་ཉེ་ཞའི་མདུན་ལ་ཁ་ཏ་ལམ་སྟོན་ས་ལ་མ་སྐྱོད། ཉེ་ཞ་ཇུ་འོ་མ་ཟེར་ལ་མ་ཡོངས། ཡ་ཀོང་རེས་པར་ཊི་ཕྱོགས་ནེ་གནས་ལུགས་པོ་ག་ཟུག་ཞིག་གྱུར་ཏེ་ནོག། དེ་ཁ་ནེ་ཅི་ཨི་ཤ་རེག་ཉེ་ཞ་ཐོབ་སྟེ་ནོག་ཟེར་ཁན་བོ་ཟངས་དཀར་པའི་མི་མང་ཚང་མ་ཐུགས་ལ་མཁྱེན་དགོས་ད། དེ་རིང་ཡང་ལུང་པའི་དོན་དག་ལ་མ་ཡོངས་པའི་དོན་དག་ལ་ཚང་མ་གཅིག་སྒྲིལ་ཆ་དགོས་ཤེས་འདུག། དེ་ང་ཕྱོགས་ནེ་ཞུ་བ་ཡིན། ག་ཟོ་ངས་སྲིད་དེ་དབུ་སྐྱོང་ནང་ཆོས་ཚོགས་ཚང་མ་ཞུ་བ་ཕུལ་པིན། ང་རེ་བ་རག། དེ་རིང་ཡིད་རྟིང་མཇུག་གི་ཞག་ཡིན་ནོག་ཀེམ་པེན་ནི། ཐོ་རེ་ཚུགས་པ། ནང་ལ་ང་ཏོག་འོས་ཤོག་འཕང་ཚར་ཚར་ཚུགས་པ། ཆོས་སྲིད་ཚང་མའི་དབུ་སྐྱོང་ཕྱོགས་ནེ་ཡུལ་ལི་ལྡ་ནེ་ཀ་ཉེ་ཞ་མ་བཀའ་སློབ་བཟང་པོ་ཞིག་འཕྲོད་ད་ཡོད་འགྲོ་བསམ་སྟེ་ངས་རེ་བ་ཅོན། ཅི་ཞུ་ན་དེ་རིང་ཡི་གནས་ལུགས་གནས་སྟངས་པོ་ལྟས་ཏེ། ང་ཙོགས་མི་བསྟན་འཛིན་ལག་པ་གཅིག་པའི་ཁ། ཡང་ངའི་ཁྲོ་པ་ཁ་ཅིག་ཁ། ཡང་དབུ་སྐྱོང་ཁ་ཅིག་ཁ། ཟངས་དཀར་ལུང་པའི་སྐྱིད་པོ་མ་ཁ་ལ། ང་ཏང་ཚང་མའི་ཡིད་སྐྱིད་པོ་དགོས་ཏེ་ང་ཏང་མ་ཡོངས་པ་སྐྱོབ་དགོས་ཤེས་པོ་དེ་རིང་ཁག་ཅན་འདུག། དེའོ་ཕིའ་ཉེ་ཞའི་མདུན་ལ་དེ་རིང་གི་པྲེས་གུད་དེ་ང་ཨ་པིལ་ཅོ་མཇལ་ཏེ་ཡིན། དེ་ནི་ཚང་མའི་སང་ང་ལ་ཡུལ་ཡུལ་ལི་ལྡ་ནེ་ཀ་ངས་དེ་ན་ཞུས་པིན། དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ཀ་འགྲིལ་དགོས་ཤེས་འདུག་ཞུས་ཁན་བོ། ལ་དྭགས་སི་མཁས་པ་ཚང་མའི་ཐུགས་སྨོན་ཐུགས་འདོད་འདུག། ཅི་ཞུ་ན། སྤ་སྤེ་ཚུལ་ལ་མི་གྲངས་མང་ང་ཡོད་ས་བོ་འགྲིལ་དགོས་ཤེས་པོ་ཁག་ཅན་ཡིན་ནོག། མི་གྲངས་མང་ང་བོ་སུ་འདུག། སྤ་སྤེ་ཚུལ་ལ། 2019འི་ཨི་ལེག་ཤན་ན་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ང་ཞའི་རེ་ལྟོས་པའི་ཚུལ་ལ་བཞེངས་ཟ་ན། ཡང་ཁོང་ཁྲངས་ཟ་ན། བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་ནང་ལ་ཝོཊ་42900ཙམ་ཞིག་ཡོད་པིན། ཨ་ངོས་པེ་ཀ་ཀོང་རེས་སི་རེ་ལྟོས་པ་རིག་འཛིན་དཔལ་འབར་སྐུ་མདུན་ཨར་པི་སྐུ་མདུན་ལ་ང་ཏང་19000ཐལ་ཅིག་ཡོད་པིན། 19 གཉིས་ལྡབ་ཅོ་ན་ང་ཏང་གཉིས་ལྡབ་ན་38སྐྱོད་འདུག། དེ་སང་ཏག་རི་བན་5000ཞིག་ཡང་བི་ཇེ་པི་ཐལ་འདུག། དེ་ནི་ཀོང་རེས་སི་རེ་ལྟོས་པ་ན་ཀོང་རེས་སི་མི་ཁ་ཅིག་ཝར་ཀར་ཁ་ཅིག་དེའོ་མོལ་འདུག་ལོ། ཀི་ཀོང་རེས་སི་མ་ཡར་རྒྱས་སོང་དུས་ལ་དྭགས་སི་ནང་ལ་ཡི་ལོ་ལྔ་བའི་ནང་ཡར་རྒྱས་པོ་ག་ཟོ་ཆ་ཅེས་ཡིན་ནོག། དེ་རིང་ཚང་མ་མཁྱེན་མཁྱེན་པ་ཡིན་ནོག། ཡར་རྒྱས་སི་འཆར་གཞི་ཚིར་ཀ་ཅི་ཞིག་སྤེལ་ལ་ཡོད་ན། ཡུལ་ལི་ལྡ་ནེ་ཀ་སྤ་བ་ཡོད་ན། དེ་ནི་ཡུལ་ལི་འཐུས་མི་སར་པঞ্ಚ་བི་ཌི་སི་ཀའུན་སི་ལར་བརྒྱུད་དེ་འཆར་གཞི་ཚང་མ་ང་ཏང་ཡུལ་ལི་ལྡ་ནེ་ཀ་སྤ་བ་ནོག། སྤ་སྤེ་ཚུལ་ལ་དེ་རིང་ང་ཏང་ཀོང་རེས་པར་ཊི་ནང་ལ་ལེ་ནང་ལ་ཀའུན་སི་ལར་དགུ་འདུག་ལེ། དགུ་གཉིས་ལྡབ་ཅོ་སང་18སྐྱོད་ལེ། གླེ་རང་སྐྱོང་ཚོགས་པའི་ནང་ལ་བྷ་ར་ཏི་ཡ་ཇན་ཏཱ་པར་ཊི་ཀའུན་སི་ལར་སྤྱི་འཐུས་21འདུག་ལེ། ཏེ་ཀ་ཏོ་གོང་དཀར་ལ་ཀ་ནི་བོད་མཁར་བུ་ནི་ཅིག་བཀོལ་པདྨ་རྡོ་རྗེ་སྐུ་མདུན། 22སྐྱོད་ལེ། ཏེ་ཀ་ནི་ཟངས་དཀར་ནི་ང་བསྟན་འཛིན་ལག་པ། ཅ་ཀའུན་སི་ལར་རི་སྤྱི་འཐུས་སི་ཚུལ་ལ་ཅིག་ཀ་ན་23ཆ་རུག་ལེ། ཏེ་ནི་ཡར་རྒྱས་སི་འཆར་གཞིའུ། ན་རེན་དར་མོ་དིའི་སྐུ་དྲིན་ལ། ན་རེན་དར་མོ་དིའི་སར་ཀར་རི། ཏེ་ནང་ནེ་ཉམ་པོ་ཉམ་པོ་ལ་དྭགས་སི་ཨེམ་པི་ཁྱུད་ཅན་ཤེད་ཅན། འཇམ་དབྱངས་ཚེ་རིང་རྣམ་རྒྱལ་ལེང་མ་ཚིར་ཀ་མང་པོ་ང་ཏང་སྤེལ་ཏེ་ཡུལ་ཡུལ་ལི་ན་དེ་རིང་བསྟན་རྒྱུ་ཡོད་རྫོང་རྫོང་ལ། དེ་རིང་ན་རེན་དར་མོ་དིའི་གཞུང་སྲོལ་ལི་ནང་ཀོ། ལ་དྭགས་སི་ན་འགྱུར་བ་ཡོངས་ཡོད། ལ་དྭགས་པ་ཚང་མ་ཡུ་ཊི་བཏང་སྟེ་ཁ་ཆུལ་པའི་ལ་ཡོག་ནི་ཕིངས་ཡོད། ཏེ་དྲིན་པོ་ལ་དྭགས་པ་ཚང་མས་འི་ཨི་ལེག་ཤན་ནི་ནང་བསྟན་ཏེ་བཏང་ཅེས་ནོག། ཏེའུ་ཕི་བྷ་ར་ཏི་ཡ་ཇན་ཏཱ་པར་ཊི་ཁ་བཀྲ་ཤིས་རྒྱལ་མཚན་སྐུ་མདུན་ཁ་ལ་དྭགས་སི་མི་མང་དྲིལ་དགོས་ཤེས་ཁག་ཅན་འདུག་ཞུ། དམིགས་བསལ་ལེ་ང་ཞི་ཟངས་དཀར་པ་ཚང་མ། ཁ་སྐར་ང་ཞི་ཟངས་དཀར་པ་ཚང་མ་དྲིལ་དགོས་ཤེས་པོ་ཅི་འདུག་ཞུ་ན། ང་ཞི་རྩ་བའི་དགོས་འདོམ། ཀར་གིལ་པའི་ལ་ཡོག་ནི་ཐར་ཤེས། ཟངས་དཀར་ལ་སོ་སོ་རྫོང་ངི་ཚད་ཁྱོང་ཅེས་ཟེར་ཏེ་དོན་སའུ་ལུས་ཏེ་ཡོད། ཏེའོ་དང་བུད་ཀ་ནེ་ལོ་ལྔའི་ནང་ལ་ང་ཞི་ཆེད་དོན་ཡིན་པིན། ང་ཞ་སྤབ་མ་ཉན། ཏེའོ་ང་ཞི་ཁ་ཁུར་རད། ཏེ་ནང་ལ་སུན་ཌུས་ཆོ་ཅེས་སི་ནང་ལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཡང་ཁ་སར་མ་བོར་ར་ཡོད། ང་ཨེ་ཛ་ཨེ་ཌིས་ཊྲིཀ་པྲེ་སི་ཌེནཊ། ང་ཞི་ལས་བྱེད་པ་ཚང་མ་སོང་སྟེ་མཚན་ཉི་མ་ང་ཏང་སྐུལ་མ་ཅོས་ཏེ་སུན་ཌུས་ཅོས་པིན། ཏེའོ་སྤབ་མ་ཉན། ཏེའོ་ང་ཞི་ཁ་བུ་ལོན་ཅིག་ཡོད། ཏེ་བུ་ལོན་བོ་ཏེ་གཏམ་ངན་བོ་ང་ཞའི་འགྱོད་པ་སྤབ་ཅེས་ཡིན། ཏེ་ན་ཚིར་ཁ་ནང་བཞིན་ན་འི་ཨི་ལེག་ཤན་ནི་མེན་ཌེཊ་ཅབ་ཨ་ནའུན་སི་ཆ་ན་ང་ཞི་རེ་ལྟོས་པ་བཀྲ་ཤིས་རྒྱལ་མཚན་སྐུ་མདུན་ལ་ངས་ཞུས་པིན། ང་ཨི་ལེག་ཤན་ལ་ཆ་ཉན་ཅེས་མེ་རག་ཕི་ལ་ཧལ། ཀེམ་པེན་ལ། ང་ཞི་སི་ཊེཊ་རི་པྲེ་སི་ཌེནཊ་ཕུན་ཚོགས་བསྟན་འཛིན་སྐུ་མདུན་ལ་ཞུས་པིན། གོ་མ་ང་ཏང་ལོ་ལྔའི་སྔ་ལ་ཆེད་དོན་ཅོས་ཁན། ཟངས་དཀར་རི་རྫོང་ངི་ཚད་དི་སྐོར་ལ་ལྡི་ལི་གཞུང་ཉམ་པོ། བྷ་ར་ཏི་ཡ་ཇན་ཏཱ་པར་ཊིའི་དབུ་ཁྲིད་ཉམ་པོ། ལྡི་ལི་ལ་ད་ནེ་ཀ་སྤེ་ར་ཆ་གོ་ཞུས་པིན། ལྡི་ལི་ནེ་ང་ཞ་ཞུ་ལོན་ལེབ། དུས་ཚོད་འཕྲོ་བརླག་མ་བཏང་། ཨ་ཁ་ནི་མི་ནི་སི་ཊར་ཀ་ལན་ཟེར་ཏེ་ང་ཏང་ལན་ཅིག་ལེ་ནང་ལ་གྷི་རེན་ཌ་རེ་གན་ནི་ནང་ལ་ཀི་རན་རི་ཇུ་ཇི་སྐུ་མདུན་ནང་ང་ཏང་ནེ་ཤ་ནལ་ཇེ་ནེ་རལ་སེ་ཀྲེ་ཊ་རི་ལ་དྭགས་སི་པྲ་བྷ་རི་ཏ་རུན་ཅུག་ཉམ་པོ་ཞལ་ལྟ་སོང་། ཆེད་དོན་ཅིག་སོང་། ངས་ཁོང་ལ་ཏེའོ་ཞུས་པིན། ཡུ་བན་ཀམ་རེ་ནང་ང་སེ་ཊིས་ཕའི་ཅོ་ཅེས་སི་ཕིའ་མོལ་ལ་མ་མཛད། ཡུ་ཉེ་ཞ་ཉིས་ཀ་ལོགས་སེ་སྐྱོད། ཨ་མིད་ཤ་སྐུ་མདུན་ནང་མཇལ་ལ་མཛད། ཏེ་ནེ་ཏེ་བོའི་འབྲུག་སྒྲ་པོ་ཏེ་ཆེད་དོན་པོ་ཟངས་དཀར་ལུང་པའི་ལྟ་ནེ་ཀ་མ་རྒྱལ་ལ་མི་ནི་སི་ཊར་ཀེ་བི་ནེཊ་རེ་མི་ནི་སི་ཊར་ཅིག་ཀལ་ཏེ་ཡི་ཀ་ཏེ་ནེ་ང་ཞི་ཡུལ་ལེ་གོ་ཅེད་ཅ་ཧེ་ནང་ཚོགས་དགོན་ཚོགས་ང་ཏང་ཨན་ཇུ་མན་དགོན་ཚོགས་ཚང་མའི་ང་ཏང་དབུ་ཅོས་ནམ་བར་དར་ཚང་མའི་མདུན་ལ་ཡུ་ཆེད་དོན་པོ་བོར་དགོས་ཟེར་ཁན་ནང་བཞིན་ལ་ཟངས་དཀར་ལ་ལེབས་སེ་སྟིང་ནེ་ཡི་ཁ་ནེ་ལྡི་ལི་ཡ་ཕོན་བཏང་སྟེ་ང་ཏང་ཟངས་དཀར་ལུང་པའི་གོ་ཅེད་ཚང་མའི་མདུན་ལ་ནང་ཚོགས་དགོན་ཚོགས་ཨན་ཇུ་མན་ཡུཐ་ང་ཏང་ནམ་བར་དར་ཚང་མའི་མདུན་ལ་ཏེ་ནེ་ཀི་རན་རི་ཇུ་ཇི་སྐུ་མདུན་སྐྱོད། བཀྲ་ཤིས་རྒྱལ་མཚན་སྐུ་མདུན་སྐྱོད། ཁོང་ནི་ཆེད་དོན་བོར་ར་མཛད། ཕྲངས་ཏེ་སྐྱོད་ད་ཡོད་ན་བཀྲ་ཤིས་རྒྱལ་མཚན་སྐུ་མདུན། ཏེ་ནེ་མོ་དི་སར་ཀར་དུ་བ་ར་ཡོང་ཅེས་པོ་ང་ཏང་100%་པ་ཏ་ནོག། ཞག་པོ་ཡེ་ནང་ཀོ་མོ་དི་ཀི་ག་རན་ཊི་ན་ཆུད་ཆུག་སྟེ་ང་ཏང་རྫོང་ངི་ཚད་ཡུལ་ལེ་ལྟ་ནེ་ཀ་སྤ་བན་ཟེར་ཁན་པོ་ཆེད་དོན་མཛད། ཀི་རན་རི་ཇུ་ཇི་སྐུ་མདུན་ནང་བཀྲ་ཤིས་རྒྱལ་མཚན་སྐུ་མདུན་ནི་ཚང་མ་ང་ཏང་ཟངས་དཀར་རི་གོ་བ་མེམ་བར་དགོན་པའི་དབུ་ཅོས་ལྷན་རྒྱས་ལ་ཐུགས་རྒྱུས་ཡོད། ཚང་མའི་མདུན་ལ་མངོན་ཏེ་ཡོད། མན་ཏི་རི་ཚང་མ་ལྡི་ལི་ནེ་ཁྱོངས་སེ་ཟངས་དཀར་ལུང་པའི་གོ་ཅེད་གུན་ནི་མདུན་ལ་ངས་སྤ་སྤེན་ཟོ། ཏེ་ཚུ་པ་ཟངས་དཀར་རི་ནང་ཚོགས་ནང་གོ་ཅེད་གུན་ཉམ་པོ་ངས་སྤེ་ར་ཡོད་པིན། ངའི་ལས་པོ་ཏེ་ཚུ་པ་ཡོད། ཏེ་ན་ན་ཉམ་པོ་ཉེ་ཞ་ཚང་མའི་ཀ་ཁག་ཕོག་གད། ཁོང་པ་ཉིས་ཀའི་ཏེའོ་མོལ་ལ་མཛད། གཅིག་སྒྲིལ་སྐྱོད། ཉེ་ཞ་གཅིག་སྒྲིལ་སྐྱོད་པེ། བཀྲ་ཤིས་རྒྱལ་མཚན་ཕྲང་ཞུ་ག་མཛད། བྷ་ར་ཏི་ཡ་ཇན་ཏཱ་པར་ཊི་ཤེད་ཅུག་ག་མཛད་ཟེར་ཁན་ནང་བཞིན་ལ་ཏེ་ཆེད་དོན་གུན་ཟངས་དཀར་ལུང་པའི་ལྟ་ནེ་ཀ་སོང་སྟེ་ཨིན། ཏེ་ན་ན་ཉམ་པོ་ད་ང་ཏང་ཐུགས་བསམ་སལ་ཅེས་ནོག་ཟངས་དཀར་པའི་མི་མང་ཚང་མས། ང་ཏང་ཚང་མའི་ཀ་དེ་རིང་ཚུགས་པ་ཙམ་ཞིག་མི་འོས་པ་སོང་ཀར་གིལ་ལི་ནང་ཀོ། རྫོང་རྫོང་ལ་བཟང་བཟང་ལ་ཞུས་ཏེ་ཁྱེར་ན་ང་ཏང་ཟངས་དཀར་མིང་ཁ་ཨེམ་ཨེལ་ཨེ་བཏང་སྟེ་མི་གྲངས་ཉིས་ལྡབ་པོ་ཨ་ཁ་ནི་སུ་རུ་ནི་བཀལ་ཏེ་དེ་རིང་ཚུགས་པ་ཟངས་དཀར་པའི་མི་ཟངས་དཀར་པའི་ང་ཞི་ས་གན་པ་འུ་སྐྱོང་ཅིག་ཅིག་ཨེམ་ཨེལ་ཨེ་དོ་ཏོ། ཅེ་ བྱང་ཐང་པ་སོང་ཏོག་ནུབ་ར་པ་སོང་ཏོག་དྷ་རས་པ་སོང་ཏོག་སུ་རུ་པ་སོང་ཏོག་ཟངས་དཀར་པ་ཅེ་མ་སོང་ཏོག། ཟངས་དཀར་པའི་མིང་གི་ཀ་MLA་འདོད་པའི་མར་ཧུམ་SP་ཨ་བཱས་སྐྱོད་ཐེངས་གཉིས་གཉིས། ཧྥེ་རོዝ་ཁཱན་སྐུ་མདུན་སྐྱོད། གུ་ལམ་ར་ཛ་སྐྱོད། ཟངས་དཀར་པའི་བུ་ལོན་ཡོད་དེ་རིང་ཚུགས་པ། ཟངས་དཀར་པའི་མིང་གི་ཀ་ཏན་ཁ་བཟོས་ཏེ་ཡོད་ན་ཟངས་དཀར་པའི་མིང་གི་ཀ་ཕོགས་བཟོས་ཏེ་ཡོད་ན་ཇུ་ཅེས་མེད་དེ་ཡོང་ལ། ཙམ་ཞིག་ང་ཞི་མི་ཚང་མའི་ཀ་གོམ་ནོན་བཏང་ཟངས་དཀར་པ་ལ་བཞེད་ཆ་རུག། ཨི་ཏུ་ར་བ་ང་ཏང་མཉམ་པོ་ཅི་ཀ་ཟུག་ཤེས་བེ་བར་ཅོད་ཀ་ཟུག་གོམ་ནོན་ཅི་བཏང་ང་། ང་ཚོར་ཅེས་ལ་དེ་རིང་མདང་མཚན་ལ་ངའི་འུ་སྐྱོང་ཚང་མ་ཟེར་ཏེ་མན། ཡང་མི་ཁ་ཅིག་མཚན་ལ་པེ་ནེ་ཁུར་ཏེ་འགྲུལ་འདུག་ལོ། ལ་ཚིར་སོ་སོ་ཞིག་སྤེལ་འདུག་ལོ། ཨ་ཟཱད་ཨུ་མེད་ཝར་ལ་གཏོང་ཧ་ནི་ཧྥ་ཇཱན་ལ་གཏོང་ཟེར། ངས་ཟེར་མ་བཏང་། ཡུལ་ལ་གནོད་ཅེས་ནོག། ལུང་པ་གནོད་ཅེས་ནོག། མི་རིགས་ལ་གནོད་ཅེས་ནོག། ཅི་ཚང་མ་གནོད་ཅེས་ནོག། ཡར་རྒྱས་ལ། ཟངས་དཀར་རི་ཌིས་ཊིག་ཁྱོང་ཅེས་སི་ནང་ལ་དགག་བྱ་མ་བཏང་ན་ལྟོས། ཐོ་རེ་གྲངས་སེ་ཆ་ཡོད་ན། བཏང་ཅེས་ནོག་ཐག་ཆོད་དེ། ཀར་གིལ་ནི་ནམ་ནམ་ MP ཁྲངས་སེ་སོང་ཉི་མ་པོ་དུམ་དར་ཅེ་རྒྱ་ལ་མེ་ཀ་པེ་ནེ་བིང་ཅེས་ཡོད་མཁན་པོ་གཙང་པོའི་ནང་ཆུ་ནང་ཕང་འདྲ་འདྲ་ཡིན་ཟེར་ཏེ། ང་ཏང་ཟངས་དཀར་རི་འགོ་པ་མེམ་བར་ནི་ཀྱང་ཟེར་ཟངས་དཀར་རི་ཧྲི་དེ་འུ་སྐྱོང་ཚང་མ་རྒྱུས་ཡོད་དོ། དེ་ན་ཅང་ཐེ་ཚོམ་མེད། དེའོ་ཕེ་སྙིང་ང་ཟུར་མོ་ཡོང་སེ་དེ་རིང་ཡི་ཞུ་ལོན་པོ་ཁུར་ཏེ་ཉི་ཤུ་བདུན་ལ་མཇལ་ཏེ། མདང་དེ་མཚན་ལ་པེ་ནེ་བཀྲམ་མཁན་ཚང་མ་བསམ་པ་བཏང་ཅེས་ཡིན་ནོག་དེ་རིང་། གལ་ཏེ་དུ་ཟུག་ལ་སིར་ངན་པ་སྤེལ་ལ་ཡོད་ན། དེ་ནི་ངའི་བསམ་པའི་ནང་དེ་འུན་ལ། རང་ངི་ནང་ངི་ལ། རང་ངི་ཡུལ་ལ། དགོན་པ་རྒྱ་དེ་ཆོས་སྐྱོང་སྲུང་མ་ཚང་མ་ཡབ་ལ་ཤུར་ཏེ་དེ་ནི་ལ་ཤོས་ཏེ་དེ་འུན་ལ་ལམ་འགྲོ་ཡོང་ཅེས་མན། དེ་རིང་ཕུགས་སེ་ང་ཏང་བསམ་པ་བཏང་ཅེས་སེ་བཞག་གི་ནོག། དེ་རིང་ཡི་ཁག་པོ་ང་ཏང་ཟངས་དཀར་རི་དགོན་ཁག་རྒྱ་དེ་འུ་ཅོས། བླ་མ་ཚང་མ་ཐུགས་བསམ་སལ་དགོས་ཤེས་འདུག། ལ་ལོག་ལ་ཀ་ཟུག་ཞིག་སྐུལ་མ་འགྲུལ་འདུག། ང་ཏང་རང་རང་ཡུལ་ལི་ནང་རང་ལུང་པའི་ནང་ཀ་ཟུག་སྐུལ་མ་ཞིག་སྐུལ་ཅེས་ཡིན་ཟེར་མཁན་པོ་ཐུགས་ལ་མཁྱེན་དགོས་ད། དུས་སླེབས་ཚར་ཏེ་འདུག། དེ་རིང་ཁ་ཆུ་ལ་ཡོག་ལ་ཆ་ཡིན་ཟེར་མཁན་ནི་དེ་མི་འུན་ལ། དེ་འུན་ནི་འཆར་གཞི་འུ་མཐར་འཁྱོལ་ཆ་བཅུག་ཅེ་ན། མི་ཁ་ཅིག་མོལ་འདུག་ལོ། ཀར་གིལ་ནི་མཉམ་པོ་འབྲེལ་བོར་ཏེ། ཀར་གིལ་ནི་མ་ནི་ཡོང་སྒོ་ཡོང་ཅེས་མ་ནོག། ག་ཟོ་ཟེར་ཏེ་ཏོ། དེ་རིང་སར་ཀར་ན་རེན་དར་མོ་དི་ཡོང་ཅེས་ནོག། ལ་དྭགས་ཟེར་ན་ UT ཡོད་དེ་ནོག། རང་རང་འོས་པའི་ཐོབ་ཐང་ནང་ནང་ལ་ཡུལ་ཡུལ་ལ་སླེབས་བཅུག་ཅེས་ཟེར་ནོག། དེ་ནང་ལ་ཅང་རེ་དགོས་མེད་ཀྱག། དེ་རིང་བཀྲ་ཤིས་རྒྱལ་མཚན་ནི་སྐོར་ལ་ང་ཞུ་དགོས་མེད་དེ་ནོག། ལ་དྭགས་སྒང་པོ་མཁྱེན་མཁྱེན་མ་ནོག། ཙམ་ཞིག་མཁས་པ་འུ་སྐྱོང་ཅིག། ཙམ་ཞིག་བས་མོ་ཆེ་ཆུང་ཚང་མ་བསྟུན་ཏེ་འགྲུལ་མཁན་ནི་འུ་སྐྱོང་། ལ་དྭགས་ལུང་པ་མ་ཡོངས་པའི་ནང་སྐྱོང་ཉན་ཅེས་འདུག། ཕྱི་ནང་ཚང་མ་སྐྱོང་ཉན་ཅེས་འདུག་ཟེར་མཁན་ནང་བཞིན་ལ་ན་རེན་དར་མོ་དི་ན་ཨ་མིད་ཤ་ན། རྒྱ་གར་གཞུང་ངི་བྷ་ར་ཏི་ཡ་ཇན་ཏཱ་པར་ཊི་གི་ལི་ཌར་ཚང་མས་ངོས་འཛིན་བཅོས་ཏེ་དེ་རིང་ཡི་བྷ་ར་ཏི་ཡ་ཇན་ཏཱ་པར་ཊི་རེ་ལྟོས་པའི་ཚུལ་ལ་ལང་ང་ཛད་དེ་ཡིན། ངས་ང་རང་ཟངས་དཀར་པ་ཚང་མ་དེ་ན་ཞུན། ཙམ་ཞིག་ཡི་ལོ་30་ནང་ངས་ལས་བཅོས་ཏེ་ཡོད། ཉེ་ཞ་ཚང་མ་སི་རིབ་ཅ་ཀའུན་སི་ལར་རི་ཚུལ་ལ་མན། སྟོད། དཀར་ཤ་ཡུལ་གསུམ། གཞུང་། གཤམ། ལུང་ནག། ཚང་མའི་ཕིའ་ཀུན་སྙོམས་ལ་ལས་བཅོས་ཏེ་ཡོད། གལ་ཏེ། ཉེ་ཞ་ཚང་མའི་བསམ་མ་ཡོད་ན་བདེན་པའི་ཡུལ་ལས་བཅོས་ཡོད་བསམ་མ་ཡོད་ན་དེ་རིང་ཡོང་ཡིད་ཆེས་མཛད་ན་འགྲིག་གི། བཀྲ་ཤིས་རྒྱལ་མཚན་སྐུ་མདུན། ལ་དྭགས་སི་མ་ཡོངས་པ་སྐྱོང་ཉན་ཅེས་ཡོད་ཟེར་མཁན་པོ། བདེན་ཅེས་ན་འགྲིག། ངས་མཛའ་བོ་ཚང་མ་ཨ་པིལ་ཅོ་དེ་རིང་། ཕན་ཚུན་ལག་པ་ནང་ཟངས་དཀར་ལུང་པ་དགོས་འདོམ་སོང་སྟེ། ངའི་མཛའ་བོ་མང་པོ་ཀོང་རེས་ན་ཡོད། ངའི་མཛའ་བོ་མང་པོ་ NC ན་ཡོད། ཡིན་ན་སང་ཁོང་ལ་རྒྱུས་ཡོད་ལས་ཅོ་མཁན་པོ། དེ་རིང་དུས་ནང་སྤེས་ཏེ་དགོས་འདོམ་སོང་སྟེ་དེ་རིང་བསྟན་འཛིན་ལག་པ་མཆོག་ནི་ཉེ་ཞ་ཚང་མ་ཞུ་བ་ཡིན། དེ་རིང་ང་དགོས་འདོམ་རག། དེ་རིང་ཟངས་དཀར་ལ་དགོས་འདོམ་འདུག། དེ་རིང་ང་བརྒྱུད་དེ་ཟངས་དཀར་རི་ཌིས་ཊིག་ཁྱོང་ཅེས་སི་ནང་ལ་ངའི་སྤེ་རའི་ནང་ལ་ཚོད་ཅིག་ཤོད་བཤད་བཅུག་ག་མཛད། ཙམ་ཞིག་སུན་འགྲུས་ཅོད། སྙིང་ནི་ཅོད་ཟེར་མཁན་པོ་ང་ཏང་ཀོང་རེས་ན་ཡོད་མཁན་མཛའ་བོ་ཚང་མ་ NC ན་ཡོད་མཁན་མཛའ་བོ་ཚང་མ་ཚང་མ་རྒྱུས་ཡོད། དེ་ནི་དེ་རིང་གཟིགས་ས་མཛད། ཟངས་དཀར་རི་ནང་ཀོ་ལ་དྭགས་སི་མི་མང་ཚང་མའི་ཕི་ཡིན་ཡུ། ཟངས་དཀར་རི་ནང་ཀོ་ཀོང་རེས་པོ་ཡིན་མཁན་ཅིག་ཡ་ཡོངས་པོ་ནི་མེན་མཁན་ཅིག་ཡང་མེན་མཁན་ཅིག་ལ་ཡང་ཡིན་མཁན་ཅིག་ག་ཟུག་ཞུ་ན། ཀོང་རེས་སི་ཝར་ཀར་ཁ་ཅིག་ཚེ་རིང་རྣམ་རྒྱལ་ན་མཉམ་པོ་འགྲུལ་ཏེ། ཀོང་རེས་སི་ནི་ཤན་ལག་པའི་ཀ་མོར་ས་ལ་མཛད་ཟེར་ཏེ་འཁོར་འདུག་ལོ། ཡུལ་ལི་ད་ནི་ཀ་མ་ནི་མ་བོབས་སོ། ཕག་ནི་འཁོར་འདུག་ལོ། ཀོང་རེས་སི་ཁོ་རང་རྫོང་རྫོང་ལ་དབུ་སྐྱོང་མང་པོ། ཅ་ཧེ་བོ་གཞུང་ནི་ཡིན་འགྲོ། ཅ་ཧེ་བོ་སྟོད་སའིཌ་ནི་ཡིན་འགྲོ། ཀར་ཤལ་ཚུབ་ནི་ཡིན་འགྲོ། ཏེའུ་ནི་ཟེར་འདུག་ལོ། ཀོང་རེས་སི་ལག་པའི་ནི་ཤན་ནི་ཀ་མ་བཏང་ཧེ། ཨ་ཀེ་ཏི་ལི་གཏོང་ཟེར་འདུག་ལོ། མ་མི་འདྲ་ལེ། ཧེ་རན་ཆ་ཆེ་ལེ། བཞེད་སོང་ང་ལེ། ངས་ཀོང་རེས་པོ་ལ་ཡང་ས་བག་གི་ཚུལ་ལ་ཡང་སྤེ་ར་ཞིག་ཞུས་ཏན། 2014་ནང་ལ་ཉེ་ཞ་ཏོ་ཁ་ཕོག་ལེ་ཀོང་རེས་ལ། ཨ་ཏ་པ་ཏ་མ་ཅུས། སུ་ལེ། ཨ་ཞང་བསམ་འཕེལ་ཞང་ཟ་ན་གོ་ལམ་ར་ཟ་ལངས། ཀོང་རེས་པ་ལེ། 2019འི་ནང་ལ། རིག་འཛིན་དཔལ་འབར་སུན་དུ་ཞང་ཟ་ན། ཨ་ཀ་ནི་ཀར་བ་ལ་ཡི་ཞང་། ཀ་རེ་ཀོང་རེས་པོ་ཏེ་ནི། ཀོང་རེས་ནང་ཌི་སི་པི་ལིན་ཡོད་ད། ཀོང་རེས་ནང་གཅིག་སྒྲིལ་ཡོད་ད། མེད། འདི་རིང་ཏ་རིག་ནང་ལ་ཚེར་ཚེར་ལིང་ལིང་ཡོད། རྒྱ་གར་ཚང་མ་ཚེར་ཚེར་ལིང་ལིང་ཡོད། ཏེའོ་ཕི་ངས་མཛའ་བོ་ཚེ་རིང་རྣམ་རྒྱལ་དྲང་ཤེས་མ་ནོག། ལ་དྭགས་ཡོངས་སི་མི་མང་གཅིག་སྒྲིལ་སྐྱོད་དེ་བཀྲ་ཤིས་རྒྱལ་མཚན་ལ་ཆོས་སྐོར་ས་ལ་མཛད། ཏེ་ན་ཞུ་བ་ཁུར་ཏེ་ང་མཇལ་ཏེ་ཡིན། ཨིན་ན་ཟོ། ངས་ཟངས་དཀར་པའི་ཡུལ་ཚང་མ་ཏེ་ན་ཞུན་ཚང་མ་རག་ཧ་མེ་ཤ་ཞུས་པིན་ཡུལ་ལ་ད་ནི་ཁང་། ང་ཙོགས་མི་ལོ་30་ཧྲིལ་ཏེ་ན་མང་ཉུང་ཟངས་དཀར་པའི་མི་མང་ལ་ཞབས་ཕྱི་ཞུ་ཅེས་སི་སྐབས་ཐོབ། ཀུར་སི་ཟེར་ན་2018་ནི་ཀའུན་སི་ལར་ཞིག་ནི་གྱུར། ཏེ་སང་སྔན་ལ་ལོ་25བོ་ཞབས་ཕྱི་ཞུན་འདུག་སྤིན། ད་ང་ཞང་ཏག་རི་བན་ཧྲིད་ནི་རྒྱབ་བ་ནུར་ཅེས་སི་ཏུས་ལེབ་བ་ནོག། ཡུལ་ཚང་མ་སིལ་ཁན་ཁྱོ་བ་འཇོན་ཁན་ཚང་མ་ལྟ་བ་བཟང་པོ་ཁུར་ཏེ་ཧྲིད་ཏེ་ན་སྐྱོད་ད་མཛད། པོ་ལི་ཊི་ཀལ་ཨེས་པི་རེ་ཤན་ཡོད་ཁན་ཚང་མ་ངས་ཝེལ་ཀམ་ཅོད། དེ་རིང་བསྟན་འཛིན་ལག་པ་མཉམ་པོ་འགྲུལ་ན་ལྡི་ལི་ཚུགས་པ་ལམ་ཅོས་ཏེ་ཡོད་དེ་ལམ་བོའི་ཁ་ཉེ་ཞ་ཚང་མ་ཁྲིད་དེ་ཁྱེར་ཆེན། ལ་དྭགས་ལུང་གི་ལི་ཌར་མཉམ་པོ་ཉེ་ཞ་ཚང་མ་གོང་པ་ན་གོང་པ་སྤོ་བཅུག་ཅེས་ཡིན། ཏེ་བོ་ཙོགས་མ་མཛད། ཧབ་ཤེས་མ་གཟིགས་ཆུན་མ་ལྟ་ཕྲ་མོ་མ་ཁལ། ཟངས་དཀར་ནི་ཆོང་ན་ཨ་ཀ་ཀར་གིལ་ལྕང་ཅིག་ཀ་ཚར་ཆ་ཅེས་སི་ཏེ་ལམ་མེ་ཀ་འགྲུལ་ལ་མ་མཛད། སྐྱོད་ད་མཛད་ཉེ་ཞ་ཚང་མ་ཐུགས་ས་མཛད། རང་ལུང་པ་རང་མི་རིགས་རང་ཡུལ། ཏེ་བོ་ཕི་ཉེ་ཞ་ཚང་མ་ཡི་ཨ་ཟུག་པོ་ཡིན། ང་ཏང་འདི་འཇག་སྔན་ལ་ངས་ཞུས་པིན། ཉེ་མོ་པ་དུམ་དར་ཅེ་རྒྱ་ལ་མེ་ཁ། 2017་ནི་ནང་ལ་ཀ་རོར་1700་སེང་ཤན་ཅོས་པིན་ཀ་ཐུབ་སན་ཁྲིད་དེ་ང་ཏང་10་ཇན་ཝ་རི་ཡིན། དང་ཐུ་ད་ན་དྲན་འདྲེ་ག་ཏེ་པེ་ནེ་ཚར་ཏེ་མེད། ཏོ་རེ་བཀྲ་ཤིས་རྒྱལ་མཚན་ཕྲེང་ང་ཡོད་ན་ཟླ་གཅིག་གི་ནང་ཀ་ཀ་རོར་མུལ་རོགས་2000་ད་རུང་གོ་ཤེས་ཡོད། འི་ལམ་བོ་མལ་མལ་ཅོ་ལ། སྐྱོད་པའི་ས་ནི་ཏེ་ཚང་མ་ང་ཏང་ཟླ་གཅིག་ན་གཉིས་ཟིན་ན་འགྲུབ་ཅེས་ཟིན། ཏེ་བོ་ཕི་ཞུ་བ་ཕུལ་ཏེ་མི་ཞེ་དུན་ལ། ད་བྷ་ར་ཏི་ཡ་ཇན་ཏ་པར་ཊི་ཁ་ཆེ་སྒྲིལ་དགོས་སོགས་ཞུ་ཡོད་ན། ཏེ་ནེ་ལ་དྭགས་སི་དབུ་སྐྱོང་ཚང་མ་ལ་དྭགས་སི་སྤོ་ལོ་ཐང་གངས་ཏེ་ཇུ་ལུས་ཇལ་ས་མཛད་འདུག། ཏེ་ནེ་ན་རེན་དར་མོ་དི་ཡ་བསྟུན་ཁན། ཏེ་པར་ཊི་ལྟ་བ་ཁུར་ཁན་ཁོང་ནེ་མཉམ་པོ་འབྲེལ་བོར་ཉན་ཁན་ཨེམ་པི་ཞིག་ལ་དྭགས་སི་ཕི་ཆ་ཡོད་ན། ཤ་ཡད་ཐོ་རེ་ཨན་ཤན་ལ་དུག་ཁན་གུན་ཨིན་འགྲོ། ཡ་ཇུ་ལུས་ཏང་ཁན་གུན་ཨིན་འགྲོ། ཇལ་ས་ཅོ་ཁན་གུན་ཨིན་འགྲོ། ལྡི་ལི་ནེ་བར་ལ་འབྲེལ་བོར་ལ་ལ་ཆ་ཅེས་ནོག་ས་མ་རག། བཀྲ་ཤིས་རྒྱལ་མཚན་ནི་ཙམ་ཞིག་བབ་མོ་ཨིན། བཀྲ་ཤིས་རྒྱལ་མཚན་ཙམ་ཞིག་མི་མཉམ་པོ་མཐུན་འབྲེལ་བོར་ར་མཛད་ཁན་བོ་ཚང་མ་ཐུགས་རྒྱུས་ཨིན་ནོག། ལ་དྭགས་སི་སེབ་གཱརཌ་ཡ་སྤྱིའི་སྲུང་སྐྱོབ་གོ་ཤེས་ཡོད་ན་ཏེའོ་ནན་ཅེས་སི་ཕི་དེ་རིང་བྷ་ར་ཏི་ཡ་ཇན་ཏ་པར་ཊི་རེལ་ཐོས་པ་དྲང་གོ་ཤེས་པོ་ལ་དྭགས་ཡོངས་སི་ཕི་ཁག་ཅན་ཆ་རུག། དེ་རིང་ང་ཏང་གཟིགས་ས་ཛད། ཀར་གིལ་ལི་ནང་ལའང་མི་མང་པོ་ཡོད་ཀྱག། ཀའོ་ལ་སྲུང་སྐྱོབ་གོ་ཤེས་ཟེར་ཁན། ཀར་གིལ་པའི་དབུ་སྐྱོང་ཚང་མ་ལའང་ཞུ་བ་ཕུལ་ལ་བས། གལ་ཏེ་ལ་དྭགས་ཡར་རྒྱས་ཅོ་ཅེས་ཨིན་ན། ཕྱི་ནང་མཐུན་འབྲེལ་བོར་ཅེས་ཨིན་ན། གཅིག་ན་གཅིག་གི་ང་ཏང་སྐུང་ཅེས་སི་འཆར་གཞི་ལྡིང་ཅེས་མན་ན་ཏེ་ནི་ཚང་མ་ཉེ་ཞ་ཚང་མ་བྷ་ར་ཏི་ཡ་ཇན་ཏ་པར་ཊི་ཡ་ཆོས་སྐོར་མཛད། ཟོ་ཇི་ལའི་ཊ་ནལ་ནི་ BJP ཕིངས། ཀར་གིལ་ལ་ཇ་ཧཱཛ་གོ་ར་ནང་ BJP ཅོ་ཅེས་ཨིན་ནོག། ན་རེན་དར་མོ་དི་སྐུ་མདུན་ནི་མཛད་ཅེས་ཨིན་ནོག། ཁྱོད་པེ་ས་ནི་ཀ་ཟུག་ད་སང་ངེ་ཀར་གིལ་ལི་སྐོར་ལ་ཞུས། ང་ཏང་དེ་རིང་ཨི་པ་དུམ་ས་ན་སེ་པ་དུམ་ཀོན་སི་ཊི་ཅུ་ཨེན་སི་ནང་ལ་ནེ་ཤ་ནལ་ཀོན་ཕ་རེན་སི་ལ་ལྟན་ཁན་ཕུན་ཚོགས་བཀྲ་ཤིས་ནང་ཉམ་པོ་འབྲེལ་བོར་ཁན་ནི་མ་མི་མང་པོ་ཡོད་དེ་ནོག། ལེ་ཀིན་སྤེ་ར་ཡོད་ནོག། དེ་རིང་ནེ་ཤ་ནལ་ཀོན་ཕ་རེན་སི་ཀར་གིལ་ལི་ནང་ལ་ཌི་ཛོལ་སོང་སྟེ་ནོག། ཤོལ་ལི་ནི་ཤན་མེད་དེ་ནོག། ཏེ་ནི་ཉེ་ཞ་མི་མང་ཚང་མའི་ཐུགས་བསམ་སལ་དགོས་ཤེས་ཁག་ཅན་ཆ་ཀྱག། དེ་རིང་ NC མེད་དེ་ནང་ NC ནི་ཤན་མེད་ཀྱག། དེ་རིང་ཀེ་ཊེལ་ཁ་ཏོང་ཟེར་ཡོད་ན་མི་ཁ་ཅིག་ཁོ་ར་ཡོད་ན་ཨེ་ན་ཟོ་འུ་སྐྱོང་གུན་ཉམ་པོ་ཞལ་ལྟ་ཆ་ཁན་བོ་ངས་ཐུགས་རྗེ་ཆེ་ཞུ་ཅེས་ཨིན། གུང་པ་ཚང་མ་ལ། ཨིན་ན་སང་པེ་ནེ་ཁུར་ཁན་ཁ་ཅིག་མཚན་ལ་འཁོར་དུག་ལོ། འོ་ཏེའུ་ནི་ཁ་ཉན་ལོ་མེད་ལོ། དེ་རིང་ NC ཌི་ཛོལ་སོང་སྟེ་ནོག། དེ་རིང་ལ་ལོག་ནི་ལངས་ཁན་ཧ་ནི་ཕ་ཇཱན་བོ་ཀེ་ཊི་ལི་ཁུར་ཏེ་ཡོང་སེ་ནོག། ཐོ་རེ་ཡང་ཀབ་ན་སོ་སར་ཁུར་ཏེ་ཇ་ལེན། ཡང་ཏེ་ཇ་ག་ཏེ་ཀ་ཏན། མ་ནི་ཡི་ཁི་ཅི་ཌི། པག་ཏུག་ཨིན་ན་འབྲས་ཏུག་ཨིན་ན་སྐྱུ་ཨིན་ན་མོག་མོག་ཨིན་ན་ལེབ་པོ་ཉམ་པོ་ཧྲེས་ཏེ་མ་ཅོ་ལ། ཧྲིད་པོ་སལ་པོ། འཆར་གཞི་ལག་མོ་ཆུ་ཙོགས་ཁུར་ཏེ་མགོ་སང་ལྟས་ཏེ་ཉེ་ཞའི་མདུན་ལ་ཤད་ད་ཡོད་ན། ཏེ་ནི་ཏེའོ་ཧྲིད་ལག་མོ་ནང་ལུང་པའི་ཕུགས་ལ་ཕན་ཅེས་སི་སྤེ་ར་ཨིན་ནོག། ཡང་ང་ངོས་པེ་ག་ལྟས་ཏེ་ཁྱེར་ན་ཚང་མས་གཟིགས་ས་མཛད། དེ་རིང་ང་ཏོག་ང་སོ་ཤལ་མི་ཌི་ཡ་ཀ་བི་ཌིའོ་ཞིག་མཐོང་ནམ་མཛད་པེ་ནི་ཅི་ཤེས། ཀར་གིལ་ལི་ལི་ཌར་ཀར་བ་ལའི་སྐུ་མདུན། མ་ནི་ཨའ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 ི་ཟེར་ཏེ་ངུ་རུག་ལེ། ངས་བསམ་ན་ཁོ་མ་དྲག་པོ་ནོག། ཁོ་རང་ཁོ་མི་ཕིའ། ཁོ་རང་ཡུལ་ལི་ཕིའ། ཁོ་རང་མི་རིགས་སི་ཕིའ། དེ་ཙམ་ཇཛ་བཱད་ཡོང་ཡོད་ན། བིང་ཁྱུ་ད་ཡོད་ན་ཁོ་རང་ཕིའ་དྲག་པོ་ནོག། ཁོ་མི་ཡུལ་ནི་ཕིའ་དྲག་པོ་ནོག། ཏེ་ན་བི་ཌིའོ་བོ་གཟིགས་ཏེ། ང་ཏིའི་ཆོས་ཚོགས་སི་འུ་སྐྱོང་། ང་ཏིའི་ཧྲིད་དེ་འུ་སྐྱོང་། ཏེ་ཚང་མ་ཐུགས་བསམ་སལ་དགོས་ཤེས་མ་ཟ་རུ་རི་དུག་དེ་རིང་། ཟངས་དཀར་ཡོངས་སེ་སློབ་ཕྲུག་ཚང་མ་ཨིན་འགྲོ། ཡུཐ་ཚང་མ་ཨིན་འགྲོ། གཞོན་ནུ་བུ་ཚ་བུ་མོ་ཨིན་འགྲོ། ཐུགས་བསམ་སལ་དགོས་ཤེས་དུག་གོ་ཟུག་སྤེ་རེ་ཀ། མི་གཅིག་ན་གཉིས་སི་ཁ་འགན་བཀལ་ཏེ་མ་བོར་ར། ཚང་མས་སྐྱིད་པོ་མང་ཉུང་དགོས་ཏེ་ཁུར་ན་ཡུལ་ལ་ཡར་རྒྱས་མང་ཡོང་ཅེས་ཨིན་ནོག། ཏེའོ་ཕི་ང་ཨ་པིལ་ཅོ་ལ་དེ་རིང་མི་ཡོང་ཁ་མེད་སོང་། དེ་རིང་ང་ཏང་ཀེམ་པེན་ནི་ཞག་རྟིང་ཞོག་པོ་ནོག། མ་མང་པོ་ཞིག་མ་ཞུ། ཡུལ་ལ་ད་ནི་ཁ་ཡང་སྤེ་ར་མང་པོ་ཞུས་པིན། ཏེ་ཚང་མ་བདེན་པ་ཨིན་ནོག། རྫུན་མ་ནོག། མ་མང་པོ་ཞིག་མ་ཞུ་ཨིན་ན་ཨ་པིལ་པོ་ན་ཉམ་པོ་ངི་སྙིང་ནི་བསྟན་འཛིན་ལག་པའི་ཁོངས་ནི། ཟངས་དཀར་རི་ཌིས་ཊིག་གི་པྲེ་སི་ཌེནཊ་ནི་ཚུལ་ནི་བི་ཇེ་པི། ཅ་ཀའུན་སི་ལར་ཚུལ་ནི། ཉེ་ཞ་ཚང་མ་སྙིང་ཐག་པ་ནི་མ་ནི་ཞུ་བ་ཕུལ་ལད། ད་ལན་ཚོད་པོ། ཟངས་དཀར་ལ་རྫོང་ངི་ཐོབ་ཚད་ཐོབ་ཅེས་སི་ཕིའ། ངའི་སྐད་པོ་ཙེག་ཞིག་ཤེད་ཅན་ལྡི་ལི་ལ་ནི་ཁ་ལེབ་བཅུག་ག་མཛད། ཏེའོ་ཉེ་ཞ་ཚང་མའི་རོགས་མེད་ན་འི་སྐད་པོ་འི་ཤེད་པོ་ཀམ་ཛོར་ཆ་ཅེས་ཨིན་ནོག། ཧྲིད་དེ་འུ་སྐྱོང་ཚང་མ་ལ་ཞུ་ཨིན། འུ་སྐྱོང་ཚང་མ་བེ་ཤག་རང་རང་ཇ་གའི་ཀ་ཀམ་པལ་ཤན་ཡོད་འགྲོ་ཡོད་ཀྱག་ཧ་གོ་རག། ཁོང་ནི་ཕྱོགས་ནས་ཨི་ཤ་ར་སལ་ཏེ་ནོག། ཡོང་ཐུགས་ལ་མཁྱེན་དགོས་མི་མང་ཚང་མ། ཏེ་མ་མང་པོ་ཞིག་མ་ཞུ་ལ། ཡིད་སྤེ་ར་ཚང་མ་ཡིད་ལ་བོར་ཏེ། བཀའ་དྲིན་མཛད་ཐུགས་རྗེ་མཛད། ཟངས་དཀར་ལུང་པའི་དོན་དག་ལ་ཐུགས་རྗེ་ཆེ། ཚང་མ་ལ་ཇུ་ལེ་ཕྱག་ཕུལ་ལེན། ཟངས་དཀར་ཌིས་ཊིག་ཐོག་ཀ་ཏེ་ནེ་ཡོང་ཅེས་ཅེ་ན་ཏེ་ནེ་ཨི་ལེག་ཤན་ནང་ལ་ཉེ་ཞའི་ཀ་ཟུག་ཕྱག་ལས་ཤིག་མཛད་ཅེས་ཨིན་ཡང་ཁ་སྐད་ཏེ་ནེ་ཟངས་དཀར་ཕི་ཡ་ཏེ་ནེ་ཉེ་ཞའི་མེ་ནི་ཕེསི་ཊོ་ནང་ལ་ཡང་ཀ་ཟུག་པི་ལན་ཅིག་བོར་ཏེ། མེ་ནི་ཕེསི་ཊོ་ནང་ལ་ང་ཏང་དོན་ས་ཆེན་མོ་ལྔ་དྲུག་ཅིག་བོར་ཏེ་ཡོད་ལེ། ཀ་བོའི་ནང་ལ་ཚང་མའི་སང་ཆེན་མོ། མདང་བུད་ཀ་ནེ་ལོ་ལྔ་ནང་ཀོ་འཇམ་དབྱངས་ཚེ་རིང་རྣམ་རྒྱལ་ནང་ང་རང་ཞུ་བ་ནང་བཞིན་ལ་ང་ཏང་ཟངས་དཀར་རི་ཨེར་པོརྚ་པོ་ཨེ་པུ་རུབ་སོང་སྟེ་ཡོད། ཏེའོ་སེང་ཤན་ཅོ་ཅེས་ཨིན། ང་ཏང་རང་དུམ་ནི་གན་ཇི་རྒྱ་ལམ་ཕིང་ཅེས་པོ་ང་ཏང་ཏེ་ན་ཆུད་དེ་ཡོད་ལེ། ཤིང་གུ་ལི་ཊ་ནལ་བོ་ང་ཏང་ཨེམ་པི་ཨི་ལེག་ཤན་2023འི་སང་ང་ལ་བེང་ཕུད་ཅེས་ཨིན། ཇུན་ནི་ནང་ང་ཏང་ལས་འགོ་འཛུགས་ཅོ་ཅེས་ཨིན་ལེ། ཏེ་ན་ཚོ་ལས་སྣ་ཚོགས་ཤིག་ཡོད་དེ་ནོག། མེ་ནི་ཕེསི་ཊོ་དེ་རིང་ངའི་བསམ་མེད་ན་ལེ་ནང་ནི་ཇ་རི་ཆ་ཡོད་འགྲོ། ཨི་ལེག་ཊོ་ནིག་མི་ཌི་ཡ་བརྒྱུད་དེ་སྐྱོད་པའི་ས་ནི་བཀྲ་ཤིས་རྒྱལ་མཚན་ཕྲང་ང་ཡོད་ན་ཏེ་ནི་མ་འོངས་པའི་ང་ཏང་ཟངས་དཀར་རི་ཕི་མ་ཡང་འཆར་གཞི་མང་པོ་ཡོད། དེ་ཚང་མ་ང་ཏང་འགྲུབ་ཅེས་སི་རེ་བ་ཡིན། དེ་མ་མང་པོ་ཞིག་མ་ཞུ་ལ་ཁོ་ངས་ཞུ་ཅེས་ཆེན་མོ་ང་ལ་ཞིབ་གསལ་ཅོས་སེ་ཞུ་ཚར་ཏེ་ནོག། ཚང་མ་ལ་ཇུ་ལེ། ཀ་ལེ་དེ་ནས་ད་ས་ཉེ་ཞའི་པར་ཊི་གྱུར་ཏེ་དེ་ནས་ལ་དྭགས་ལ་ UT སལ་ཏེ་ནོག་ཀ་ལེ། ད་མདང་བུད་ཀ་ནས་ཞག་ཁ་ཅིག་སྔ་ལ་དེ་ནས་ས་ཇད་ཀར་གིལ་ལི་གལ་ཏེ་ལ་དྭགས་ལ་དེ་ནས་སི་ཊེཊ་ཧུཌ་ཐོབ་པ་མེད་ན་དེ་ནས་ལོག་སྟེ་དེ་ནས་ཡང་སྐྱར་དེ་ནས་ཇམ་མུ་ཁ་ཤ་མིར་མཉམ་པོ་དེ་ནས་ཧྲེ་གོ་ཤེས་ནོག་ཙོགས་ཤིག་དེ་ནས་ཁོང་གི་ཞུ་རུག། དེ་ནས་ཨི་ཐོག་ཀ་དེ་ནས་ཉེ་རང་ཀ་ཟུག་ཤིག་ཞུ་ན། ང་ཞ་སི་ཊེཊ་ཧུཌ་ཁི་ལཱཕ་ཡིན། ང་ཨེ་ཟེ་ཟངས་དཀར་པ་ཧ་མེ་ཤ་ཁི་ལཱཕ་ཡོད་པིན། དེ་རིང་ཁི་ལཱཕ་ཡིན། ཁ་ཆུལ་ལེ་ལོག་ཡོག་ལ་ལོག་སྟེ་ཆ་ཅེས་ད་ཁོ་ས་ཝལ་མ་ནི་མེད་དེ་ནོག། དེ་བོ་ཕི་དེ་ན་ཞུ་བ་ཁུར་ཏེ་ཡོད། ཁ་ཆུལ་ལེ་ཡོག་ལ་ཅི་ལོག་སྟེ་ཆེན་ང་ཞ། ཅི་རྒྱུ་མཚན་ཁུར་ཏེ། ཁ་ཆུལ་པའི་ལ་ཡོག་ནི་བིངས་ཏེ་ང་ཏང་ལོ་བཞི་ན་ཕེད་ཐལ་སོང་ཚར། ད་ཡང་ལོག་སྟེ་ཆ་ཅེས་སི་ས་ཝལ་མ་ནི་མེད་དེ་ནོག། དེ་བོ་ཀར་གིལ་ལི་ནང་ཁུ་ཁོ་རང་དབུ་སྐྱོང་ཁ་ཅིག་གི་རང་རང་ཀུར་སི་འདོད་པ། རང་རང་སེལ་ཕིཤ་མོ་ཊིབ་ཁུར་ཏེ་མོལ་ཏེ་ནོག། ངས་བསམ་མེད་ན་ཀར་གིལ་པ་མི་མང་ང་ཏང་མི་མང་ཚང་མ་ཆ་ཅེས་ཐད་ད་མ་ནོག། ཁ་ཆུལ་ལི་ཡོག་ག་ཆ་ཅེས་ཐད་ད་མ་ནོག། ལེ་ཀིན་སྲིད་དེ་དབུ་སྐྱོང་ཁ་ཅིག་ནེ་ཤ་ནལ་ཀོན་ཕ་རེན་སི་ནང་འབྲེལ་ཡོད་མཁན། ཀོང་རེས་ནང་འབྲེལ་ཡོད་མཁན་དབུ་སྐྱོང་ཚང་མ་ཁ་ཆུལ་ལ་ཆ་ན་ལམ་སྦྱངས་ཏེ་ཡོད་ཀྱག་པ། ཀ་དབེ་ན་བཞུགས་སེ་ཆ་ཅན་ཀ་རུ་ཀུར་སི་ནན་ཅེས་ཡིན་ཟེར་མཁན་པོ་དེ་ཁ་ཅིག་གི་ང་ཏང་ཇུས་ངན་མ་ནི་ང་ཏང་ཅི་ཞུ་ཆོག་ད། དེ་ཁ་ཅིག་འདོད་པ་མ་ནི་མི་མང་འདོད་པ་མ་ནོག་ལེ། ཐུགས་རྗེ་ཆེ།